ຕອນເຊົ້າຂອງວັນທິດອີກເທື່ອໜຶ່ງເນາະ. ມື້ນີ້ແຮັບປີພາທົວກຳລັງຊິໄປກິນກາເຟ. ປົກກະຕິກໍຕື່ນເຊົ້າມາ ກໍຊີວິດປະຈຳວັນກໍລຸກຂຶ້ນມາກໍບໍ່ວ່າກັນ ຕ້ອງກິນກາເຟກ່ອນເນາະ. ປັດຈຸບັນກຳລັງຂີ່ລົດໄປກິນກາເຟຮ້ານໂປດຮ້ານໜຶ່ງ ເຊິ່ງວ່າໃຜກໍຢ່າທີ່ວ່າມາປາກເຊ ສິ່ງທີ່ຂຶ້ນຊື່ຢູ່ນີ້ກໍເປັນກາເຟເນາະ ເປັນກາເຟ ແລ້ວກໍຮ້ານກາເຟກໍຫຼາຍຮ້ານເຈົ້າ. ເຊິ່ງວ່າມື້ນີ້ເຮົາກໍຊິໄປຮ້ານກາເຟຮ້ານໜຶ່ງ ທີ່ວ່າເປັນອີກຮ້ານທີ່ວ່າມັກເນາະ ມັກກາເຟເຈົ້າ. ແບບບັນຍາກາດການໄປກໍດຽວໃຫ້ລິນດາພາເບິ່ງ. ໂອເຄ. ກ້ອງສັ່ນກໍບໍ່ວ່າ. ບັນຍາກາດສອງຂອບທາງເນາະ ເຖິງລາຄາໃນກໍແມ່ນຍາກເນາະ ມີສີເນາະ. ສອງຂອບທາງກໍຊິມີການຂາຍຂອງ ເອົາກ້ອງຢູ່ບໍ່ ດຽວ ຫາພໍ່ພັດຍັງບໍ່ພໍ້. ເບິ່ງ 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 ໂອ້ ເຂົາລໍແຄແລນີ້ຈັກປີວະນີ້ເອີ. ນີ້ເຈົ້າ ໄປໃສ? ບໍ່ຕອບອີກເວີຍເຮີ້ຍ. ເຊິ່ງວ່າກ່ອນຊິຮອດຮ້ານກາເຟກະແວ່ເຂົ້າຫ້ອງນ້ຳເຕີມນ້ຳມັນກ່ອນ. ເຂົາເຈົ້າກໍຊິມີຂາຍໝາກໄມ້ ຂາຍແບບ ຂາຍເມົາຫຼອກເມົາລົດ ແນະນຳຈອດກ່ອນເນາະ. ມັນມີແຈ່ວຫຍັງແດ່ລູກ? ມັນຈະມີແຈ່ວແບບນີ້ ໝາກມ່ວງ ໝາກມ່ວງ ມີແຈ່ວນ້ຳກັບແຈ່ວຜົງ. ໂດຍ. ຂາຍແບບ ຂາຍກັນແນວໃດຊັ້ນນະ? ຂາຍກັນແນວໃດເນາະ? ແພັກໜຶ່ງ 10 ພັນ. ໂດຍ ສາມແພັກ 25 ກໍໄດ້. ລາຄາດຽວກັນເບິດບໍ່? ໂດຍ. ໝາກທັນນີ້ເປັນໝາກທັນບ້ານເຮົາບໍ່? ມັນອອກລົດຊາດແນວໃດ? ຫວານໆ ເກຊິມໄດ້ບໍ່? ໂດຍ ມັນຈະມີຕົວນີ້ເດ້. ເຮົາແບບວ່າກ່ອນຊິກິນເຮົາຕ້ອງຊີມເນາະ ບໍ່ແມ່ນຫຍັງດອກ ຄັນບໍ່ຊື້ກໍໄດ້ກຳໄລ ຄັນຊື້ກໍໄດ້ຂອງແຖມປະມານນັ້ນ. ມີຫຼາຍຢ່າງເນາະ ມີຫຼາຍຢ່າງ. ຂະໜົມອັນນີ້ບໍ່ຮູ້ວ່າໃຜ ຕັ້ງແຕ່ຍັງນ້ອຍໆກິນຈົນແກ້ງ. ຂອງຊີມ ໂຕຊີມກັບໂຕຂາຍນີ້ມັນໂຕດຽວກັນຕົວະລູກ? ໂດຍ. ຢ້ານວ່າເນາະ ຢ້ານວ່າໂຕຊີມແລ້ວແຊບ ຢ້ານວ່າໂຕຂາຍແລ້ວບໍ່ແຊບ. ວ້າ ຢ່າຖືກັນລູກ. ເບິ່ງແມ່ຄ້າແດ່ ເບິ່ງແມ່ຄ້າແດ່ ສວຍ ສວຍ. ແຊບ ນ້າກິນຫຍັງ? ຊິເອົາໝາກກະທັນ ຫຼືວ່າຊິເອົາໝາກມ່ວງ? ດຽວໆ ພີ່ຊິເລືອກກ່ອນ ກ່ອນຊິເອົາເນາະ. ຜົວນະເລືອກບໍ່ໄດ້ ແຕ່ວ່າເລືອກໄດ້ກໍເລືອກໝາກທັນນີ້ແຫຼະ ເລີຍຊິເລືອກ. ໂອເຄ ປັດຈຸບັນກໍຮອດແລ້ວ ຮ້ານຄອຟຟີເນາະ ຮ້ານກາເຟບາຈຽງເນາະ ລາວກາເຟບາຈຽງ ເຊິ່ງວ່າບັນຍາກາດຮອບໆກໍຕາມມາເລີຍ. ຍາດກິນກາເຟນຳລາວແດ່ ລາວຄືບໍ່ເປົ່າ. ດຽວເບິ່ງ ດຽວເບິ່ງກ່ອນແມ່ ກ່ອນຊິຍາດ ໄມ່ມີອະໄລເລີຍ ເກີບ ອັນ ຂໍເຕືອນ ເວລາມາລະຫ້າມໃສ່ສົ້ນສູງເນາະ ເກີບຕົກຫຼຸມ ມີຫູ ມີຫູ ມີຫູ. ເຊິ່ງວ່າເພິ່ນກໍຊິເປັນພິເສດແດ່ ພິເສດແດ່ຂອງຮ້ານນີ້ກະເນາະ ທຸກໆຢ່າງກໍຊິເປັນໂລໂກ້ຂອງຮ້ານເນາະ ຂຽນວ່າ ຍິນສະບາຍ ລາວຄອຟຟີ ບາຈຽງ ແລະກະຂອງສະສົມສຳລັບຕາກ້ອງຂ້ອຍເອງເນາະ. ຮູ້ບໍ່ວ່າຫຍັງ? ໄມ້ຈິ້ມແຂ້ວ. ໄປໃສມັນກະລັກ ໄປໃສນາງກະຫຍິບ ເອົາຫຍັງບໍ່ເອົາ ເອົາໄມ້ຈິ້ມແຂ້ວເດ້. ເຊິ່ງວ່າເນາະ ແບບຄວາມພິເສດຂອງເພິ່ນກະ ທຸກໆຢ່າງກະຊິເປັນແບບໂລໂກ້ລັກຊະຣີ ດຽວຈັກໜ່ອຍຊິພາຢ້ຽມຊົມໃຫ້ທົ່ວໆ. ມັກແຮງ ຮ້ານກາເຟຮ້ານນີ້ມັກແຮງ ມັກບັນຍາກາດ ມັກສະໄຕການຕົກແຕ່ງ ແລະກະມັກລົດຊາດຂອງກາເຟ. ເຊິ່ງແນ່ນອນແຫຼະ ຮ້ານກາເຟແຕ່ລະຮ້ານນີ້ກະລົດຊາດຊິແຕກຕ່າງກັນ ແຕ່ວ່າຮ້ານແຕ່ລະຮ້ານເອກະລັກຊິແຕກຕ່າງ ແລ້ວແຕ່ວ່າໃຜຊິມັກຕົວໃດ. ແຕ່ສຳລັບປີນີ້ລອງມາກະຫຼາຍ ກະມັກກະຫຼາຍ ກະບໍ່ກ້າເວົ້າດອກວ່າຄັນໂຕນີ້ໄດ້ດາວຢູ່ປະມານ 1 ເຖິງ 10 ນີ້ກະໃຫ້ຢູ່ປະມານ 8.5 ໂອເຄ. ມື້ນີ້ຊິຝາກທ້ອງກັນທີ່ບາຈຽງຄອຟຟີເນາະ ເຊິ່ງວ່າມາຍາມໃດກໍຕ້ອງໄດ້ສັ່ງ ກໍຄືເຂົ້າປຽກປູຮ້ານນີ້ເນາະ ໜ້າຕາ ໜຶ່ງ ສອງ ເສັ້ນຊິນຸ້ມ ໜຽວ ໜຽວນຸ້ມ. ສ່ວນຫຼາຍກໍຊິບໍ່ໄດ້ປຸງດອກເຈົ້າ ເພາະວ່າລົດຊາດກໍຊິມາແບບພໍດີ. ມາ ກ່ອນຊິປຸງກໍຕ້ອງຊີມກ່ອນ ອີ່ຫຍັງຄືກັນເນາະ. ນຸ້ມໆ ລົດຊາດຊິອອກນຸ້ມ ບໍ່ນົວຈົນເກີນໄປ ກະຫອມ ຫອມເກືອເນາະ. ໃຜມານີ້ລອງເດີ ມາ ຫຍັບເຂົ້າມາໃກ້ໆ ໄດ້ ຫຍັບເຂົ້າມາໃກ້ໆ. ແຊບ. ດຽວພາທົວຫ້ອງນ້ຳ ແບບວ່າ ກະຈັກຊິວ່າແນວໃດ ຫ້ອງນ້ຳຢູ່ພີ້ນະ ແບບບັນຍາກາດມັນໄດ້ ເລີຍຢາກໂຊຫ້ອງນ້ຳ ມັນບໍ່ໄດ້ເປັນອີ່ຫຍັງດອກ ມາ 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 ບັນຍາກາດການຕົກແຕ່ງ ເຮີ້ຍ ເຊິ່ງວ່າບໍ່ໄດ້ມີຫຍັງ ແຕ່ວ່າມັກດີໄຊ ມັກການຕົກແຕ່ງຂອງຫ້ອງນ້ຳເຂົາເຈົ້າ ເຊິ່ງວ່າ ເດ້ ເບິ່ງ ປະຕູຍັງແບບສະໄຕນີ້ ໄສມັນມັກຖັງຂະຫຍະ. ອອກມາແລ້ວ ຈະເຂົ້າຫ້ອງນ້ຳແລ້ວ. ດຽວໃຫ້ລິນດາລາວພາເບິ່ງທົ່ວໆເນາະ ແຕ່ວ່າປັດຈຸບັນນາງກະຊິ Gonna go to party, gonna go party. ລະບົບລັອກເດ້ ຈັກໜ່ອຍໃຫ້ລິນດາເບິ່ງແບບລະບົບໃໝ່ນະ ລັອກນະ ບໍ່ໄດ້ມີກ່ອນເດີພີ່ນ້ອງ ລະບົບລັອກ ຄື 57,000 ປິ່ນມາເລີຍ. ຄັນຊິເວົ້າກໍຄືຕົກຢູ່ປະມານຫົກເຈັດຫຼຽນເນາະ. ເປັນແນວໃດມື້ນີ້ ຄລິບມື້ນີ້ ບັນຍາກາດເປັນແນວໃດ? ໃຜວ່າແນວໃດກໍສາມາດຄອມເມັນຢູ່ໃຕ້ຮູບ ແຕ່ວ່າຢ່າລືມຝາກອີກອັນໜຶ່ງເນາະ. ມື້ນີ້ແຮັບປີ້ພາທົວ ກະທົວກັນທີ່ຮ້ານກາເຟຜາຈຽງ ແລ້ວກະທຣິບຕໍ່ໄປ ຫຼືວ່າ EP ຕໍ່ໄປຊິເປັນຈັ່ງໃດ ກະຕິດຕາມໄປໄດ້. ແຕ່ວ່າຢ່າລືມສຸດໆ ສຳຄັນຄືຢ່າລືມກົດໄລ້ ກົດແຊ ຫຼືວ່າກົດຕິດຕາມ ແລ້ວກະກົດໝາກກະລົງເນາະ ຫຼືວ່າບ້ານເຮົາກໍຮ້ອງວ່າໝາກກະລົງ ແຕ່ຢ່າລືມວ່າກົດກະດິ່ງທີ່ວ່າຕິດຕາມເນາະ ແລະມັນກໍຈັ່ງຊິເດ້ງຂຶ້ນມາ. ເພື່ອເປັນຫຍັງ? ເພື່ອເປັນການໃຫ້ກຳລັງໃຈ ຈັ່ງຊິມີແຮງໃຈ ແບບຈັ່ງຊິມີແຮງຈິດແຮງໃຈທີ່ວ່າເຮັດ EP ຕໍ່ໄປເນາະ. ຢ່າລືມຈ້າ ຂອບໃຈຫຼາຍໆ ບາຍ.